ክርን ሰእዮብ። እላ ክርንኩም ክርን ሰእዮብ ታ። ክርንኩም ክርን ሰእዮብ ተለፍዝዮን አሰና፣ በአረብሳት፣ ባደር 4፣ 26 ኢስት፣ ፍሪኮንሲ 12054 ቬርቲካል፣ ሲምቦል ሬት 27500፣ ጅምዐት ወሰንበት ንኢሽ ለትትቀደም እት ገብእ፣ እብ ሸበከት ኢንተርኔትመ እግል ትታብዑ ወለትቀድሮ ሕር ራድዮ ቱ። ሰላም ዐለይኩም ሓይሳም መተንሴትና፣ ዮም 1 ኦክቶበር ሰነት 2021 ጅምዐት ቱ። ከናይ ዮም ክርን ሰእዮብ እግል ነንብት አክባር እግል ቀረብልኩም ክሰልፍ ርእስ አክባር። ምስል ኤረትርያ ዕላቀትነ እግል ነስነ ለወዴነሁ ጅህድ ነቲጀት ሰኔት ኢትረከበት ምኑ እት ልብል ርኢስ ጅቡቲ እስማዒል ዑመር ገለ ሸርሐ። ርኢስ ሶማል መሐመድ ዐብደላይ ፈርማጆ ምስል ሕኩመት ኤረትርያ ዕላቀት ሰኔት ቡ ለልትበህል ዕዱ መኻበራት ዐብዱረዛቅ መሕሙድ መስኡል አምን ወጠን እግል ሊውደዩ በርናምጅ ክምቡ ገራዌ ለልትበህል መውቄዕ ሶማልይን ሐበረ። ለአበይ ርእስ አክባር ሰመ ጸንሐኩም፣ ተፋሲል ልተላሌ እግልኩም። ምስል ኤረትርያ ዕላቀትነ እግል ነስነ ለወዴናሁ ጅህድ ነቲጀት ሰኔት ኢትረከበት ምኑ እት ልብል ርኢስ ጅቡቲ እስማዒል ዑመር ገሌ ሸርሐ። ርኢስ ጅቡቲ 76 ርቱብ እጅትማዕ ዓም መነዘመት ምጅልስ ቅራን እተ አስመዐ ከሊመት፣ እት ዮም 13 ዩልዮ ሰነት 2021 እስክ ርኢስ ቤት ጎማት አምን እተ ነድአናሀ ርሳለት ክመ ሐበርናሀ፣ ለምስል ኤረትርያ ለህሌት እግልና ምሽክለት ሕዱድ ወለ 13 አሲሪን ሐርብ ጅቡቲይን እብ ኤረትርያ ጽቡጣም ለህለው እበ ከስስ ለወዴናሁ ነቲጀት ሰኔት ኢትረከበት እሉ እት ልብል ሐበረ። ርኢስ እስማዒል ገሌ ለምስል ኤረትርያ ለሀላ እሎም ክላፋት እብ ሰብ ምግብ አው እብ እድንያይት መሕከመት እግል ልትባላሕ ሊከ ቀደመ። ርኢስ ጅቡቲ እስማዒል ገሌ ደንጎባ፣ ኤረትርያ እተ ምስል ጅቡቲ ለለትሓድዳ ድዋራት አንጋሌ ለሀላ እላ መዐሳክር እንዴ ፈርተከት እግል ተአንስሕብ፣ ወለ ከጥወት እላ እት ዕላቀት ክልኢተን ድወል ሴድያይት ክምተ ሸርሐ። እት ወርሕ ማዮ ሰነት 2008 ለቀርሐ ሐርብ ሕዱድ ኤረትርያ ወጅቡቲ እግል ልትባላሕ ሰልፍ፣ እብ ወሳጠት ቀጠር ወሐርመ እት ሰነት 2018 ርኢስ ውዘራእ ኢትዮጵያ ለወደዩ ጅሁድ ኢተዐወተ። አስባብ ኢመትዐዋት ለጅህድ፣ ኤረትርያ ለዲብ ሐርብ ለጸብጠቶም 13 ዐሳክር ጅቡቲ እተያ ክም ህለው ይሐበረት ለልብል ምን ጀህት ጅቡቲ ልሰመዕ። ጅቡቲ ለዲብ ሐርብ ለጸብጠቶም 19 ዐስከሪ ኤረትርያ፣ መትጻገት ሕቁቅ ልእንሳን እበ ወደው ጅህድ፣ ኩሎም እንዴ ጠለቀቶም፣ አስክ ካናዳ ክም ሳፈረው ልትአመር። ርኢስ ሶማል መሐመድ ዐብደላይ ፈርማጆ፣ ምስል ሕኩመት ኤረትርያ ዕላቀት ሰኔት ቡ ለልትበህል ዕዱ መኻበራት ዐብደረዛቅ መሕሙድ፣ መስኡል አምን ወጠን እግል ሊውደዩ በርናምጅ ክምቡ ገራዌ ለልትበህል መውቄዕ ሶማልይን ሐበረ። ዕዱ መኻበራት ላቱ ዐብደረዛቅ መሕሙድ፣ ለርኢስ ውዘራእ ሶማል ሕሰን ሮብሌ፣ ምን ስልጠቱ ለዳገነዩ ፈህድ ያሲን እግል ልበድል ክምቱ ለመውቄዕ ሐበረ። ርኢስ መሐመድ ዐብደላይ ፈርማጆ፣ ናይብ ርኢስ መኻበራት ለዐለ ያሲን ፈራይ፣ ፈህድ ያሲን እግል ልበድል ርሑ ምንመ ዐለ፣ ርኢስ ውዘራእ ሕሴን ሮብሌ ክም ኢትከበተዩ፣ ወአዜ እሊ ምስል ሕኩመት ኤረትርያ ዕላቀት ሰኔት ቡ ወእሲቱ ኤረትርየት ተ ለልትበህል ዐብደረዛቅ መሕሙድ ርሹሕ ሀላ። ዐብደረዛቅ መሕሙድ፣ እብ ሰበትለ እግል ተድሪብ ዐስከሪ እስክ ኤረትርያ ለትለአከው 7000 ዐሳክር ሶማል፣ ምስል ኤረትርያ እግል ልናቅሽ አስክ አስመረ ለአትቃብል ክም ዐላ ልትአመር። ርኢስ ፈርማጆ ወርኢስ ውዘራእ ሮብሌ እብ ቅድየት ቅትለት ናይላ እስክ ኤረትርያ ለትለአኮ ዐሳክር ሶማል ወሲቀት ዐለት ምስላ ለትትበሀል ዕዱ መኻበራት እክረን ተሕሊል ክላፍ ክም ሀላ እሎም እት ልሸራሕ ጻንሕ ቱ። ሰበት ቀትል ናይለ ዕዱ መኻበራት ለዐለት ተቅሪር ቀድም እንዴ ትበሀላ ለአባ ፈህድ ያሲን ምን ስልጠቱ እንዴ ትጠረዘ፣ ርኢስ ውዘራእ ሕሴን ሮብሌ እት አካኑ ሌትናንት ጀነራል በሺር መሐመድ ጃማ እግል ልግበእ ረሽሑ ክም ሀላ ለመውቅዕ ሐበረ። ርኢስ ፈርማጆ እብ ጀህቱ፣ እሊ ርኢስ ውዘራእ ረሽሑ ላላ መስኡል አምን ኢትከበተዩ። ሐይሳም መተንስየትና፣ እግል ዮም ዱሉይ ለዐለ አክባር ዲብላ ታምም ሀላ። ምስል ክርን ሰእዮብ ትልህሌኩም ሐይሳም መተንስያትና፣ ዮም ክልኦት መውዱዕ እንዴ ጸበጥና ማጸምኩም ህሌና። ሰልፍ፣ በያን እክትታም አወላ እጅትማዕ ቅያደት ውቅልት እትላፍ አልወጠኒ አድሞቅራጢ ለኤረትሪ እግል ንቀድም እግልኩም ቱ። ካልኣይ ወንደንጎበ መውዴዕና፣ ሓለት ኤረትርይን ላጅኢን እት መዐስከር ሸገራብ ለታይን እግል ልግበእ ቱ። መታብዐትኩም ወሻረከትኩም እት እንስኤ፣ እት በያን ቅያደት ውቅልት እእትላፍ አልወጠኒ አድሞቅራጢ ለኤረትሪ ዲቡ እግል ንትዐዴ። በያን እክትታም አወላይ እጅትማዕ ቅያደት ውቅልት እእትላፍ አልወጠኒ አድሞቅራጢ ለኤሪትሪ። ሓይስ ሸዐብ ኤረትርያ ወምናድሊን ሸባባት። እብ ሰበት ደማር ወፈሸል እዳረት ዲክታቶር ወጀራይሙ፣ ሓለት ኤረትርያ ምነ አኬት እት ለትኬለመት እተ ትገይስ እቱ ለህሌት ወቅት፣ ክምሰልሁመ፣ እሊ ሕክም ጃኢር መአሰሳት ሸዐብ እንዴ አትሐወነ ወደመረ፣ እክለ አርድ ጸብሐ፣ ሸዐብ ኤረትርያ ሐተ ለኢለስተፊድ ምኑ፣ ምስል ድወል ግዋሬ ሐርብ ዲብ ለአሳውር፣ ሓለት ወጠና እት መርሐለት ስድት እንዴ በጽሐት፣ ስያደት ወጠና ህዬ እት ብቆት ሰበት ከሬት፣ ኤረትርያ እግል ተህሌ ትም እግል ተህሌ ኢኮን ለትትብል፣ ቀደሜና እሹትት ሰበት ህሌት፣ ሒለትነ ምስል እግል ነሓብር ላዝም ቱ። ምን እለ ቀናዐት እለ እንዴ ትበገስነ፣ እሊ ናይ ሰብተምበር አዋጅ ናይ ሕበር ቅወትነ እግል ነአተርድ፣ ጥውርት ኸጥወት ወጠንየት ክምተ ሰበት ነአምን፣ እግል ንንሰእ ቃድራም ህሌነ። ንዳር ሕበር ለበሽር አዋጅ ሰብተምበር፣ ቀደም እለ ገብእ ለዐለ ንዳል ገጽ ቀደም እግል ልስነድ እንዴ ትበህላ ለትነስአት ሰበት ተ፣ ኸጥወት ወጠንየት ተ። እት ፍንጌ ሰለስ ተንዚምነ፣ ታመት ውሕደት አስክ ትትበጻሕ እትላፍ አልወጠን አድሞቅራጢ ለኤረትሪ ክም ውሕደት ንሰእ ሀላ። እለ ኸጥወት ወጠንየት እለ፣ እግል አንፋር ተንዚምነ ወእግለ ኤረትርያ ወሸዐበ ምን መግዘም እዳረት ዲክታቶር እግል ለአፍግሩ፣ ዐድል፣ ድሞቅራጥየት ወሕኩም ቃኑን እግል ለአስስ ናድል ለሀለ ሸዐብ ኤረትርያ፣ መዕነውየት ንዳሉ ክም ተአዘይድ ሸክ አለብነ። እብ አሳስ እት ፍንጌ እሎም ሰለስ ተንዚምና ለትበጽሐት እትፋቅየት፣ ቅያደት ውቅልት እትላፍ አልወጠን አድሞቅራጢ ለኤረትሪ፣ ምን ዮም 13 አስክ 24 ሰብተምበር ሰነት 2021፣ አወላይ ርቱብ እጅትመዓ እንዴ ወዴት፣ እብ አሳስ ለትበጽሐት እትፋቅየት፣ በርናምጅ ሽቅል እት ፈዓልየት እግል ልውዐል ለለትሐዜ ናይ ዳክል ላኢሀት እንዴ አፍገረት፣ ገበይ ፈዓልየቱ እበ ከስስ በርናምጅ ሽቅል ከጠጠት። እትላፍ አልወጠን አድሞቅራጢ ለኤረትሪ ምስል እግል ልሽቄ፣ ርኢስ፣ ክልኦት ሴድያዩ፣ ስክርቴር፣ በዐል ንሳል ናይለ ሕልፍ ወመስኡሊን ምጅልስ መርከዚ ሐረ። ክምሰልሁመ፣ ምስል እሊ ሕልፍነ እግል ልሽቀያ ለልሐዝያ ብዕዳት ቅዋት ወጠን፣ ምስለን ለተሀድግ ሐምስ አንፋር ለበ ልጅነት ጎማት ወንቃሽ ተአሰሰት። ሸዐብ ኤረትርያ እት አተረዶት ውሕደት ዛይደት መዓወነቱ እንዴ ነሐምድ፣ እት አሰሶት አልእትላፍ አልወጠን አድሞቅራጢ ለኤረትሪ ምህም ዶር ክም ዐለ እሉ ውቅልት ቅያደት ናይለ ሕልፍ እክድት ህሌት። አዜመ ምን ገብእ ሰእየትና ወደማንና እትሊ ምሔርባይ ሸዐብ ክምታ ትነአምን፣ እሊ ስቱታሙ ለህሌነ ወቀይ እግል ንሰርግል፣ ሸዐብ ዛይደት መሻረከቱ እግል ለአደቅብ፣ ታመት ውሕደት እግል ትትአከድ፣ ዶር ፈዓል ለቦም ኩሎም ወጠንይን፣ እብሊ ሽቅል እሊ እንዴ አንበሰጠው፣ ጅዙእ ምኑ እግል ልግብኦ፣ ሸዐብ ኤረትርያ ዶር ኢጃቢ እግል ለህሌ እሉ ቱ። ውቅልት ቅያደት አልእትላፍ አልወጠኒ አድሞቅራጢ ለኤረትሪ፣ ዓመተን፣ ሓለት ኤረትርያ እበ ከስስ እት አወላይ ርቱብ እጅትመዓ፣ እብ ኩሎም ቅዋት መዓረዳት ኤረትርያ፣ እብ ፍንቲት ህዬ፣ ለፋይሕ ጽላል ውሕደት ጋብል ሀለ አልምጅልስ አልወጠኒ ለተቅይር አድሞቅራጢ፣ መነዘማት ምጅተማዕ መደኒ፣ እትሓዳት ወጠን ሸባባት ወአንሳት፣ ውብሰብ ምህነት ወዳርሳም ገብእ ለሀላ ንዳል ወጠኒ እንዴ ሐመደት፣ ክሎም ወጠንይን ገበይ ንዳሎም እንዴ ረተበው፣ መቅደረቶም ሕበር እንዴ ነዘመው፣ እሊ ሓክም ለሀላ ሕክም ዛልም እግል ልሸንኮ፣ ለንትሀገኑ ተቅይር ዲሙቅራጢ እግል አከዶት፣ ኩሉ ምኖም ለልጠለብ እግል ለአትምሞ፣ ጅህዶም እግል ለአተርዶ እጅትማዕ ቅያደት ውቅልት ናይለ ሕልፍ አትፋቀደ። እት መጃል ካርጅ እበ ከስስ፣ እብ ፍንቲት እት መንጠቀትና ትትርኤ ለህሌት ሓለት፣ ቅያደት ውቅልት ናይለ ሕልፍ፣ እግል ሽዑብ ወሕኩማት ድወል ግዋሬ ናይ ሰላም ወህድግ ሉቀት እንዴ ትነፈዐት፣ እት ቀበት ሐቴ ደውለት ልግበእ ወክለን ለድወል እት ፍንጌሀን ለሀለ ክላፋት እግል ልትባላሕ ጅህድ እግል ልውዳያት ላኬት። ምን እሊ መፍሁም እሊ እንዴ ትበገሰት ህዬ፣ ቅያደት ውቅልት ናይለ ሕልፍ፣ ሓክም ለሀለ ንዛም ዲክታቶር እት ሽኡን ዳክሊ ናይ ድወል መንጠቀት ተደኩላት ክም አርአ፣ እብ ፍንቲት እት ኢትዮጵያ ለቀንጸ ሐርብ አድሕድ፣ እት ሽኡን ዳክሊ ናይ ኢትዮጵያ ዋድሕ ሰበት አታ፣ ወእግለ ቀድየት ዝያድ ክም ኬለመያ፣ ውቅልት ቅያደት ናይለ ሕልፍ እግል እሊ ተደክል እሊ ሰቀቱ። እብለ መናሰበት ህዬ፣ ቅያደት ውቅልት እትላፍ አልወጠን አድሞቅራጢ ለኤረትሪ፣ እግል አንፋር ቅዋት ድፋዕ ኤረትርያ ወወጠንይን ቅያዳት ዐስከርየት፣ ለዲብ ኤረትርያ ለሀላ መርባቱ ሌጠ እግል ልትፈደ ለለሐዜ ወምዩል ከእየት ደም ለቡ፣ እብ ዲክታቶር እስያስ አፈወርቂ ለልትሀየብ አዋምር እግል ኢልትከበቶ ሊከ ወጠንየት ቀደመት እቶም። ሕሳም መተንሴት ክርን ሰእዮብ። እሊ እሉ ሰመ ጸንሐኩም፣ በያን እክትታም አወላይ እጅትማዕ ቅያደት ውቅልት እትላፍ አልወጠን አድሞቅራጢ ለእቲቱ ለዐላ ወዲብላ ታምም ሀላ። ሰላም ደላይ ፍትሒ እስራኤል ዘለኻ፣ ሰላም ደላይ ፍትሒ ኤውሮጳ ዘለኻ፣ ሰላም ደላይ ፍትሒ ኣብ ዩኤስ ዘለኻ፣ ንቋጸር እሞ ንመስርት ባይቶ፣ ህዝብና ነድሕን ዓድና ንእቶ። ክቡራት የሕዋተይ፣ ኣለና ኢሂን ምሂን ንበሃሎ፣ ሃገራዊ ቆጸራ የድልየና ኣሎ፣ ሃገራዊ ቆጸራ የድልየና ኣሎ። ክንእስሮ ምእንቲ ህዝባዊ ሕቶ፣ ልብታትና ከፊትና ሱባኤ ንእቶ፣ ሰማእታትና ሓዊስና ሱባኤ ንእቶ። ካልእ ማልእ ይጽናሓልና እዋኑ ኣይኮነን የሕዋተይ፣ ጸላኢና እናሰሓቐ ውጹዕ ህዝቢ እናሃለቐ፣ ክንካታዕ ውድበይ ውድብካ ኣየምሕረልናን ጽናሕ ፖለቲካ። ዕድል ሃገርና ነድሕን ቅድም፣ ህዝብና ነድሕን ቅድም፣ ሃገርና ነድሕን ቅድም፣ ህዝብና ነድሕን። ክርዳድ ካብ ስርናይ እሞ ይተኣለ፣ ሽዑ ይመርሕ ብቑዕ ዝበለ ሽዑ። ሕጂ ግን ንቐልጥፍ ሓደራ፣ ወዲብና ሃገራዊ ቆጸራ፣ ጸላኢ ሰናያት ኣሊና፣ ፍስሃ ነልብሳ ሃገርና። ሰላም ደላይ ፍትሒ ኣፍሪቃ ዘለኻ፣ ሰላም ደላይ ፍትሒ ካናዳ ዘለኻ፣ ሰላም ኣውስትራልያ ኣብ ኤስያ ዘለኻ፣ ንቋጽር እሞ ንመስርት ባይቶ፣ ህዝብና ነድሕን ዓድና ንእቶ። ክቡራት የሕዋተይ፣ ኣለና ኢሂን ምሂን ንበሃሎ፣ ሃገራዊ ቆጸራ የድልየና ኣሎ፣ ሃገራዊ ቆጸራ የድልየና ኣሎ። ክንሕጽሮ ምእንቲ ህዝባዊ ሕቶ፣ ልብታትና ከፊትና ሱባኤ ንእቶ፣ ሰማእታትና ሓዊስና ሱባኤ ንእቶ። ካልእ ማልእ ይጽናሓልና እዋኑ ኣይኮነን የሕዋተይ፣ ጸላኢና እናሰሓቐ ውጹዕ ህዝቢ እናሃለቐ፣ ክንካታዕ ውድበይ ውድብካ ኣየምሕረልናን ጽናሕ ፖለቲካ። ዕድል ሃገርና ነድሕን ቅድም፣ ህዝብና ነድሕን ቅድም፣ ሃገርና ነድሕን ቅድም፣ ህዝብና ነድሕን። ክርዳድ ካብ ስርናይ እሞ ይተኣለ፣ ሽዑ ይመርሕ ብቑዕ ዝበለ ሽዑ። ሕጂ ግን ንቐልጥፍ ሓደራ፣ ወዲብና ሃገራዊ ቆጸራ፣ ጸላኢ ሰናያት ኣሊና፣ ፍስሃ ነልብሳ ሃገርና። ሻማ ሻማ በል ሻማ ሻማ፣ ሻማ ሻማ በል ሻማ ሻማ፣ ሻማ ሻማ በል ሻማ ሻማ፣ ሻማ ሻማ በል ሻማ ሻማ። ተዳሎ ህዝበይ ተዳሎ፣ ሰራዊት ኤርትራ ተዳሎ፣ ማዕበል ፍትሒ ይመጸካ ኣሎ፣ ሓንጎፋይ ኢልካ ክትቅበሎ። ኮቦርኻ ስእሎ ተዳሎ ህዝበይ ተዳሎ፣ ሰራዊት ኤርትራ ተዳሎ፣ ማዕበል ሰላም ይመጸካ ኣሎ፣ ሓንጎፋይ ኢልካ ክትቅበሎ። ኮቦርኻ ስእሎ። ሻማ ሻማ በል ሻማ ሻማ፣ ሻማ ሻማ በል ሻማ ሻማ፣ ሻማ ሻማ በል ሻማ ሻማ፣ ሻማ ሻማ በል ሻማ ሻማ። ተዳሎ ህዝበይ ተዳሎ፣ ሰራዊት ኤርትራ ተዳሎ፣ ማዕበል ፍትሒ ይመጸካ ኣሎ፣ ሓንጎፋይ ኢልካ ክትቅበሎ። ኮቦርኻ ስእሎ ተዳሎ ህዝበይ ተዳሎ፣ ሰራዊት ኤርትራ ተዳሎ፣ ማዕበል ሰላም ይመጸካ ኣሎ፣ ሓንጎፋይ ኢልካ ክትቅበሎ። ኮቦርኻ ስእሎ። ኬረን ሰእዮብ። ሰላም ዐለይኩም ወረሕመቱላሂ ወበረካቱ። መርሐበ ብኩም ሐይሳም መተንሴት ክርን ሰእዮብ። ከፎ አስመንኩም። ዮም ለነሀድግ እቱ መውዱዕ እጅትማዒ ቱ። ህቱ ህዬ ሓለት ሸዐብነ አው ህዬ ላጅኢን ኤሪትርይን ዲብ መዐስከር ሸገራብ ለልትረከቦ ሓለቶም ከፎ ክም ህሌት፣ መዒሸቶም፣ ዓፍየቶም ከፎ ዲብ ሓለት ክም ህሌት፣ ተዕሊም፣ ሐረከቶም፣ እሊ ኩሉ ጠብዓን አብሰጥ ሕቁቅ ናይ ወድ ሚን አድም ቱ፣ ወሸዐብነ ላጅእ ህዬ ዲብ መዐስከር ሸገራብ ለሀላ፣ አክል አይ ረክብ ምነ ህላ፣ ከፎ ህሌት ለሓለቱ ለልብል ቱ። ፈእትሊ መውዱዕ እግል ልህደግ ምስልነ ዓዝማሙ ለህሌና ናሽጥ እጅትማዒ ወእስታዝ ዲብ መድረሰት ምን መዳርስ ሸገራብ፣ እስታዝ አቡ መሐመድ ዓዝማም ህሌና። ሰልፍ እብ ስሜት መተንሴት እግል እስታዝ አቡ መሐመድ እለ ዐዙመትነ እንዴ ትከበተ እትለ ሓለት ሸዐብነ እግል ልህደግ ምስልነ እንዴ መጽአ እግል ሐምዱ እፈቴ። መርሐብ ብከ እስታዝ አቡ መሐመድ፣ ሹክረን እግለ ተህይበናቱ ዮም ተውዴሕ ብክሱስ ሓለት ሸዐብነ። ሰልፍ እስታዝ አቡ መሐመድ፣ እስኪ እተ ሓለት ሸዐብነ እንዴ ነአቴ፣ እተ ሓለት ተዕሊሙ እሊ፣ ጠብዓን እሊ ለእንቱም ሐቆ ዮሜን ተላተ መዳርስ ሰነት ጀዲደት እግል ተአስተብዱ ቱ። ፈእተ ሓለት ተዕሊም ለበዝሐ ህድግነ ጠብዓን እትለ ሓለት ተዕሊም እግል ልግበእ ቱ። ፈሰልፍ መዐስከር ሸገራብ እስኪ ምን ልትቀደር እዳርየን እንክፎ ቱ፣ ከፎ ክፉል ቱ፣ መናጥቅ እዳረቱ ከፎ ተ፣ ለሸዐብ ህዬ ሸዐብነ ላጅኢን አክል አይ ክምሰል ህለው እቱ፣ እስኪ ያኒ ተቅዲራት እግል ተህበነ፣ ወምኑ ህዬ እተ መዋዲዕነ ብዕድ እግል ንእቴ። ፈሰልፍ እስታዝ አቡ መሐመድ ትፈደል፣ ክሱስ መዐስከር ሸገራብ እስኪ አትአምረነ። ትፈደል። بسم الله الرحمن الرحيم. والصلاة والسلام على أشرف الأنبياء. مرحبا بكم راديو ክርን ሰእዮብ። ሕና ሰእየትነ ዐባይ ተ ዲብ እሊ መዐስከር ለህሌነ፣ ክርነ ዲቡ እንዴ በጽሐት መሻክልነ እግል ንጥራሕ ወለእንረክቡ ለህሌነ እንሰር ዲብ እሊ መዐስከር ላጅኢን ለልትረከብ ሀለ መሰለ ኢትረከባመ ሄኒ ለዋጅሀነ መሻክል ኩሉ እግል ንዳግም ሰእየትነ ዐባይ ተ። ወአነ ዮም ፈርሐቼ ወሰዓደቼ መረ ዋሕድ ዐባይ ተ። ዲብ እሊ እንዴ አስተዲፍኩኒ ለእቀድም ወለእሸሬሕ ለህሌኩ መሳክል ሰበት ናይ ተዕሊም ወሰሐት ወመዒሸት ናይ እሊ መዐስከርነ። ቀደም እሊ ላኪን፣ ያኒ፣ ሽውያ መዐስከር ሸገራብ፣ አወል መዐስከር ዐቢ ቱ፣ ሰለስ መንጥቀት ተን፣ ሸገራብ ሸማሊ ወሸገራብ አልአውሰጥ ወሸገራብ ጀኑቢ እንዴ በህላ ለልትአመራ። ህተን ህዬ ጠብዓን መዐስከር ማዕሩፍ ቱ፣ ዐለ ሙስተወ ድወል ዲብ ሸርቅ ሱዳን ክምሰል ሀላ ወምን ድምን ውላየት ሱዳን ታብዕ ውላየት ከሰለ ሰበት ቱ፣ እበ ጅغራፍየን ወከዛልክ ተሕት አልእዳራት አልመሐልየ ፍንጌ ወደልሕሌው ወከሰላ ቱ ለልትረከብ። እሊ መዐስከር ሰለስ መዐስከር ቱ። መዐስከር ሸገራብ አሸማሊ ወአልአውሰጥ ወአልጀኑቢ ልትበህል፣ አው ከማን ሸገራብ 1 ወሸገራብ 2 ወሸገራብ 3 እንዴ ቤልከ ከማን እግል ትስመዩ ትቀድር። ተዕሊም ዲብ እሊ መዐስከር ሀላ እግል ቲበል ቀድር፣ ወሀላ እንዴ ገብእ ለተዕሊም ጠብዓን ያኒ መዳርስ ሀላ፣ ወለመዳርስ ለሀላመ ያኒ መዳርስ መነዘመት፣ ወኩሉ መነዘማት እብለ ለደዐሙ መነዘማት ለዋዱ ወመነዘማት ለመውሉቱ፣ መነዘመት አልዩንስአር ዲቡ መዳርስ ፋትሐት እግለ ላጅኢን ለከስስ፣ ወበርዱ መነዘመት አው ሙአሰሰት አልእሕሳን አልኸይርየ ላመ መዳርስ በ ላጅኢን ለከስስ ቱ ወሸዐብ ኤሪትርያ ለከስስ ቱ ወለአስተፊዱ ምኑ ወቀርኦ ወደርሶ ጠለበት ሐምዱልላሂ፣ ወምኑ ከማን እንዴ ትከረጀው ዲብ መዳርስ ናይ ሱዳን እንዴ አንኸረጠው ከማን እግል ዋስሎ ተዕሊመቶም ረቢ ለሰደዩ ወዝሩፍ ለረክበ እግል ዋስል ቀድር ምኑ። ሳነውየት እንዴ አምተሐንከ ካልእ አካን እንዴ ጌስከ ጃምዐት እግል ትቅራመ ገድሮ ሀለው ወረቢ እንዴ ፈትሐ እግሎም ከማን በረ ድወል እንዴ ጌሰ ለደርስ ሀላ። ወመዳርስ ናይ ላጅኢን ዲብ ሸገራብ ዲብ ሰለስ ለመዐስከር ዩምክን ማ ዩቃርብ ተመንየ መድረሰ ልትረከበ። መዳርስ አሸጀራብ አሽማሊ፣ አሸጀራብ አሽማሊ ለመዐስከር ሽወያ ለዐቢ ቱ ወእሙር ቱ። ኩለንመ እሙራት ተን፣ ላኪን ሽወያ ለመካትብ ወለ እዳራት አክተር ዲቡ ሰበት ሀላ። መዐስከር እሊ ወዐቢ ቱ ከማን ሐይሱ ሱካን። መሰለን ምን መዳርስ አላጅኢን አርበዕ መድረሰት ለትረከበ ዲቡ፣ ወመድረሰት ሐቴ ታብዐ ለጀሃዝ ተዕሊም አልኤሪትሪ ሀሌት ዲቡ፣ እላመ ዲቡ ተደርስ ውላድ ደርሶ ዲበ፣ ምን አወላይ እስክ ሳምናይ መርሐለት አልአሳስ፣ ወሸጀራብ አልአውሰጥ ከማን፣ ያኒ ሰለስ መድረሰት ናይ ዩንስአር አው ታብዕ ኮር ዐለያ ዲቡ ዐላ፣ አዜ ላኪን ሽወያ ታብዕ ወዛረት ተዕሊም፣ ያኒ ምን ሐይሱ ልእሽራፍ ሕዉል ሀለ ለመዳርስ ናይላ ላጅኢን ናይ ኮር እሽራፍ ቱ ለሀይ፣ ላኪን ለመነዘመት ለትድዕሙ ለመ ሰለስ መድረሰት ዲብ ሀላ ናይ ትግራይ አው መዐስከር አልአውሰጥ ሸገራብ ቱ። እለንመ ሰለስ መድረሰት ለትረከበ ዲቡ፣ ወመድረሰቴን ምን መዳርስ አልእሕሳን አልኸይርየ እለንመ አሳስ ተን፣ መድረሰት ሐቴ ውላድ ተደርስ ወሐቴ ከማን አዋልድ ተደርስ። እለን መዳርስ ሙአሰሰት አልእሕሳን አልኸይርየ ህታተ ለትድዕመን ወለትመውለን መዐልሚነን ልግበእ ወለጠለበተን። በርዱ ዲብ ሸገራብ ቱ፣ ሸገራብ አልአውሰጥ መድረሰት ሳነውየት ህሌት፣ ሙነዘመት አራሃ ለትትበህል ትድዕማ ወትመውላ ጠለበታ ወመዐልሚና። እላመ መድረሰት ናይ ሳነውየት ተ፣ በናት ወአውላድ። በዲር ዲብ ኦሮ ሖሽ ዐለት ወሐቴ መድረሰት ዐለት በኒን ወበናት፣ ላኪን በርዱ ካልእ መድረሰት እግል አው በናት ወደው ከበናት በና ወበኒን ሳነውየት በና ህሌት። ምኑመ ሐደ ረቢ ለወፈቀዩ ጃምዓት ለገይሶ ምኑ ቱ። ዲብ ሸገራብ 3 በርዱ መድረሰቴን፣ መድረሳ ታብዐ ለመነዘመት አልዩንስአር አው ተሕት ረዓየት አልኮር ዐለት ወአዜ ታብዕ ወዛረት ተ ምን ሐይሱ ልእሽራፍ ላመ ዩንስአር ተ ለትድዕማ ናይ ዲብ ጀኑብ ለህሌት አው ሸጀራብ 3 ለልትበህል። ወበርዱ ምስሉመ ምን መዳርስ አልእሕሳን መድረሰት ህሌት ዲበ። ጁምለት አልመዳርስ ፊ ሸጀራብ፣ الشجرابات يعني الأوسط والشمالي والجنوبي ما يقارب ال12 مدرسة أساس، بالإضافة لمدرسة ثانوية بنين وبنات، መድረሰቴን ሳነውያት በኒን ወበናት ሀለ ዲቡ። እሊ ለተዕሊም ለከስስቱ። ተዕሊም መዳርስ ሀላ፣ መዓልሚን ሀለው፣ ወእሊመ መዳርሱ ወመዓልሚኑ ሀላ ወመባኒ ሀላ እንዴ እምብል መሻክል ለሐግለ ኢኮን፣ መሻክል ኢሐግልኒ ሀለ ዲቡ። ጠለበት ሀለው ይምክን እተ መድረሰት እንዴ ደርሶ ዝሩፍ ዋጅሆም፣ ዝሩፍ እቅትሳድየት ዋጅሆም፣ መሻክል ኡሰርየት ዋጅሆም፣ ተዕሊሞም እግል ልዋስሎ እብ ገበይ ኢቀድሮ፣ ብሰበብ ዝሩፍ እቅትሳድየ ወመሻክል ኡሰርየ ሀላ። እሊመ ገሌ አይታም ቱ፣ ገሌ ዝሩፍ እኪት ተ፣ ገሌ ከማን መሻክል ናይ ኡሰር ዋጅሁ ወጠለበት ሽውየ ገሌ፣ ያኒ ገሌ ዲብ ሻሬዕ ትርእዩ፣ ላኪን አልአግለብየ ተዕሊም ሐምድላህ ያኒ ሀላ ወውፉር ቱ እግል ኒበል እንቀድር። بغض النظر عن المشاكل والعقبات ጠለበት ለትዋጅህ፣ መሻክል፣ ሰሕየን ዲብ ሸጀራብ አሰሐ፣ ሸጀራባት መዐስከር ዐቢ ተ ክመ ለቤና ወሰለስ መዐስከር ተ። ምን ሐይሱ አሰሐ ወላሂ ሙስተሽፈት ሐቴ ሀሌት፣ ወላመ ዲብ ሸጀራብ አልአውሰጥ ትትረከብ። እላ ሙስተሽፈት በርዱ ሙነዘማት ቱ ለመውሉ፣ ሙነዘመ አምሪክየ ተዕደለት መውላ፣ ወፊሀ መራክዝ ብታዐት ሪዓየ ሰሕየ፣ ተግዝየት ወገሌ ከእግል አጥፋል ለድዓፍ ወሩዳዕ አንስ እግለን መሳዐዳት ለገድመ ሀላ ዲበ። ወሙስተሽፈት ሐቴ ተ፣ ሰበት ሐቴ ገብአት ሽውየ ለመዐስከር እበ ዕቢናሁ ወእበ ብድሔኑ ሱካኑ፣ ያኒ ይምክን ከደማት ከመ እሉ ለትሐዴ እግል ትገድም ኢልትቀደርኒ፣ ለአኑ መዐስከር ብዞሕ ቱ ወዐቢ ቱ። ወሸጀራብ አሸማሊ ዲቡ ሐቴ ዕያደት ህሌት፣ መዐስከር ሀላ ክነ ጠረፍ እስትቅባል ልቡሉ ለአዳም ለመጽእ ዲቡ ለአስተቅብሎ፣ እሊ ዲቡ ሽውየ ዕያደት ህሌት፣ ያኒ ሙስተሽፈት ኢኮን፣ ክሊኒክ ዕያደት። እላመ ክድመተ እበ ለትረከበየ ትገድም፣ ላኪን ከመ እሉ ተሐዴ ኢገብእ፣ ከመ እሉ ቤነ፣ ለአኑ ብድሒነ ሀላ ወተቅሲር ክደ ክደ በርዱ ገሌ ገሌ ለሐስል፣ ላኪን እሉ ለመስልቱ ምን ሐይሱ አሰሐ ወሞየ። አልሚያህ ፊ ሸገራባት በርዱ ማ በጣለ ነውዐን ማ፣ ላኪን በርዱ ብዞሕ መሻክለ ሀለ እግላ፣ ቅጡዓት ሳድፍ፣ ማይ ዲበ ለትሐዝዩ ዘመን ይምክን ኢፈትሕዉ፣ ፈትሐዉመ ምን ገብእ ለዘመን ለዲቡ ፈትሕዉ ሽውየ ዘመን በሲጥ ገብእ፣ ሑድ ገብእ፣ ለአዳም ገሌ ሰቴ ገሌ ኢሰቴ፣ አክተር ሺ ዲብ ካሮ ወበዐል ካሮ ወዘቡን ናይ ማይ ወገሌ ወተካሊፍ ዲቡ ለአተ ለአዳም። እሊ ሀላ ወመዒሸትመ ብዞሕ ኢኮኒ፣ ሙነዘማት ቱ፣ ሙነዘማትመ ሸህርየን ተመጽእ ወመራት ምነ ሸህር ለሐልፍ። አዜ ሀድረ ሓልየን እሊ ዘመን ለአዜ ህሌናሁ ሸህር 8 ወሸህር 9 ኩሉ ሰለ ይምክን ያኒ ለመሳሪፍ ለሸህር ለልትበል ይምክን እብ ገበይ ኢመጽእ ወማጽእ ሀላኒ ናይ ሸህር 8 ወናይ ሸህር 9 እስክ ለዮም ሳርፋሙ የለው ለአዳም። ክል እቡ ሽውየ ለሸዐብ ደዒፍ ለገብአ መረ ዲቡ ልትዕብ ወሽቁል ለአለቡ ናይ ኖሱ ለአለቡ ብዞሕ መሻክል ሳድፉ። አጀኒት ገሌ ሱፍርያም እንቶምመ ለበይቶ ኢልትሐገልኒ ብዝሓም ሀለው። ወብዝሓም፣ ያኒ፣ ላጅእ ሐቆ ገብአ ለነፈር፣ ያኒ፣ ገሌሁ አብሁ ኬን እንደ ተርፈ ምኑ መጽእ እብ ሰበብ ዐስከርየት፣ ወገሌ አብሁ ሸሂድ ገብእ፣ ገሌመ ሄነ አብሁ ስጁን ገብእ። እብሊ ብዞሕ ብዞሕ አሰር ሀለ ዲብ እሊ መዐስከር ወላሂ፣ ወመሻክል ብዞሕ ለሳድፉ። እሊ፣ ያኒ፣ ለመስልቱ መዐስከር ሸገራብ ወመሻክሉ ናይ ሰሐቱ ወዓፍየቱ ወመዒሸቱ ከማን እሊ ከመ ለቤለከ ለመስልቱ። ሸገራብ ብዞሕ ሸዐብ ዲበ ምን ሐይሱ ሱካን፣ አነ አዜ ተቅዲራት ሀብ ምን ይብል ከማን ቅናቱ እንዴ ቤልኮ፣ ያኒ እግል ዐደዱ እግል አስእል ኢቀድርኒ፣ ለአኑ ኢሕሳእያት እግል ልምጸእ እግልነ፣ አካን እግልነ ነአምሩ ሕነ፣ ላኪን ብዞሕ ቱ። ሳልስ ሸገራብ ሸማሊ ወአውሰጥ ወጀኑቢ ገንሐከ ምን ገብእ፣ ያኒ ማ ፈውቅ 40 50 አልፍ ነሰመ እግል ቲበሉ ትቀድር። እሊመ ተቅዲራቱ ከመ ለቤልኮከ፣ ወላመ መጽአ፣ ያኒ ለአዳም መጽእ ሀላ ወዐደድ ፊ ተዛዩድ ገይስ፣ ዶር ሐተ ነቅስ ወዶር ሐተ ዘይድ ቱ። ላኪን፣ ያኒ ምን እሊ ኢለውሕድኒ 40 50 አልፍ ነሰመ እግል ልግባእ ቀድር ለሰለሰ መዐስከር። ወምን ሐይሱ ተዕሊም ለመዳርስ፣ ያኒ ለዐደዱ ማ በጣል፣ بالرغم من إنه يعني ممكن يتطلب زيادة، لأنه سياسات ተመ ደውለት ዲበ ተዕሊም يمكن ልትገየር፣ በዲር ምን ኡለ ለታምነ አሳስ ትትፈር ዐላ። ሀደ ጀዲድ በርናምጅ ምን አውላ ዲብ ሳድሰ በኑ ወምን ምትወስጠት በነ ሳብዕ፣ ሳምን፣ ታስዕ እንዴ ቤለው ወሳንውየት በኑ ሰበት ሀለ በርናምጅ ወአዴመት እቱታመ ሰበት ሀለው ምን ደዓም ዮም ዓመት አወል ሰነ ምትወስጠ ኡለ እግል ልቅሮ ሰበት ለሐደለው ለአጀኒት እሊመ ይምክን ለግዳም ወለልሙስተቅበል ብዞሕ ዝብድ ሒነ መዳርስ ወዝያደት መዳርስ ለለአትሐዘ ገብእ በርናምጅ ወእሊ ለመስል ቱ። ወመሻክል ናይ መዐስከር ያኒ ቅናቱ ቅናቱ እንዴ ቤነ ከማን ግናት ሐጭሩ ሰራሐተን ይንገድርኒ፣ ላኪን ለኦሮ በርዱ እበ እለ ረክበ ወእበ እለ ሀላ ያኒ ከም ነብር ወከም እሊ ወዴ እንዲኮን ብዙሕ ሀላ ያኒ። ተማም ኡስታዝ አቡ መሐመድ፣ ጠብዓን ክመ ለዘከርከሀ፣ ከይ ሓል ሸዐብነ ኢልትውሔኒ፣ ሐድ አለቡኒ፣ እት ኩሉ አካን ለህለ ሸዐብነ፣ ምን ዲብ ከብድ ዐድ ለህላ ወዲብ ካርጅ ዐድ ለህላ፣ እት ኩሉ መዐስከራት ላጅኢን፣ ከይ ሓል እንዴ ዳገምከ እቱ ሐቱ ወክድ ለልትከለስ ኢኮኒ፣ ወቅት ብዙሕ ለአትሐዝዩ። ሕናመ እዴ እሊ ሽወየ ሽወየ ለንተንክፉ ለነ ምን መዓናት ሸዐብነ እት መዐስከር ሸገራብ ቱ። ጠብዓን፣ ምስል እንዴ ጨመርከ ክልኦት ሱኣል አሰር ሕድ እግል ሀበካ ቱ፣ እንዴ ተሐመልከኒ ከማን እግል ትጃወብ እግልዬ መስለከ። ጠብዓን እዴ መስደር ደክል እንዴ እምብል፣ ለሸዐብነ ዲበ ሓለት ተ መንበሮሁ፣ እስክ መስደር ደክል ለአለቡ፣ ሐጊግ፣ እምበል ምን መነዘማት ናይ ላጅኢን ለመጽእ ብዕድ ሐበት አለቡኒ ምኑ ለበልዕ ወለሰቴ፣ ወአኪድ ከይ ሓል ዝያደት እግል ሸድድ ዲብ ቱ። ወገሌ ገሌ መስደር ደክል ቡ ቤልከኒ፣ ፈጠብዓን ለመስደር ደክል ምኖዕ ቱ፣ ከፎ ልትረዘቅ ምኑ፣ እሊ ወከፎ ለአስተፊድ ምኑ፣ እለ እንዴ እግል ተአብርህ እግልዬ። እንዴ አትሌኮ ኖሱ ለጠለበት ኖሶም፣ እደ እንተ ኡስታዝ እንተ ወእብ ዕንታትከ ለትርእዮ ሓለት ናይለ ጠለበት ሀለ፣ እንክፎ ተ ለሓለቶም፣ ያኒ አኪድ ኦሮባይት ብዩ ገብእ ምን ገብእ እግል ትፈርጎ ቱ። ፈሚ ገብእ እግሎም ደዓም እተ መዳርስ፣ ወጅበት ቀዛእየት ያኒ ሚ ትትሀየቦም ምነ ሙነዘማት ማ በስ ወለ እንዴ ደርሰው ተ ለአቀብሎ ምኑ ህዬ ሐተ እታመ መሳፋት ናይለ መዳርስ እንከፎ ክምሰልቱ እለ ገሌ እግል ተአብርህ እግልዬ። ትፈደል ኡስታዝ አቡ መሐመድ። መርሐባ ክርን ራድዮ ሰእዮብ። ብንስበ ለመሳድር ደክል ናይ እሊ ሰብ መዐስከር ሸገራብ፣ ካሮ ኦሮ ምነ መሳድር ደክል ገብእ እንዴ ሀላ፣ ብዝሓም ሸዐብነ ካሮ ለአለቦም ሀለው፣ ወእብ ካሮ እንዴ ሸገው ከማን ደክል ኢለአመጽኦ ሀለው፣ ወካሮመ ሄኒ እናስ ለሐዴ፣ ህጥዓን ዐቢ ለሐዴ፣ ኡሰርመ ሄኒ፣ ያኒ እናስ ለአለቦም ኡሰር ሀላ፣ አዋልድ ወአንስ ለገብአ ወአጀኒት ናእሽ ለገብአ ካሮ፣ ያኒ እቡ ለኢሸጉ ወለ ኢረክቡም ሀለው። እሎም ሄኒ፣ ያኒ ዲብ ሽቁል ናይ መሻሬዕ ወዝራዐት አያመ ሐሽ አያመ ሀረሞ እንዴ ሸገው ምኑ ለልትረዘጎ ወምኑ ለበልዖ ቶም። እሊመ ሄኒ ሽቁል ናይ ሙስም ቱ፣ ወለመዋስም ከመ ለተአምሩ፣ ሸሀር ኦሮ ሸጌ ወሐቆሁ ሀረሞ ባጥራ ምን ገብእ ባጥር ወክእናቱ ለመሳድሩ፣ ወአክተር ሼእ ዲበ ናይ ሙነዘማት ወለ ናይ መሳሪፍ ለሸህሪቱ ለለአተምስ ሸዐብነ እንሰል ሀላ፣ ወመዓናቱ ብዙሕ ቱ። ብንስበ ለአደዓም ለአልአይታም ወኻሰ አብናእ አሹሀዳእ ወአብናእ አለዚነ አባኡሁም ፊ ስጁን፣ እለ ክም ርኤከ ምን ገብእ ህኒ ኒሃኢ ዲብ እሊ መዳርስነ ወካሰ መዳርሰ ላጅኢን ታብዕ ኮር ዲቡ ኒሃኢ ደዓም ለልትበህል አለቦምኒ። እግልሚ፣ ለአኑ፣ ያኒ፣ ለእዳራት ላይነ መዳርስ ወለመስኡሊኑ ወለመዐልሚኑ አግለቡ ምን ካልእ መናጥቅ ቶም ወምነ ደውለት ቶም፣ ወአዋላድ መንጠቀት ዲቡ ለልአደርሶ ሑዳም ቶም፣ ኦሮ ኦሮ ቶም፣ ወሙነዘማትመ እንደ መጠክ እንደ ሰአለ እብሎም ለልሰአል ሙነዘማት አብና ሹሀዳ ወአብና ስጁን እንደ ቤለው ለመጽእ ከለሰአልመ አለቡኒ። ወብሊ፣ ያኒ፣ ካሰተን፣ ያኒ፣ አብና ሹሀዳ ወአባኦም ዲብ ስጁን ለሀለው ብዶሕ ደዓም እንደ ለአትሐድዮም፣ ይምክን እብ ሰበብ እሊ ሙሽክለት እለ ከማን ምን መዳርስ ለጋትዐው፣ ምን መዳርስ ለተርፎ ህቶም በዝሖ። ወላመ እግል ልዋስሎ ለቀድሮ፣ ያኒ፣ ዝሩፎም እንደ ከርዐቶም ኢዋስሎኒ። አብሰጥ አልአሽያእ ከራስ ሐግለ ምን ገብእ ለጅነ አቡ ሸሂድ ወሸሂድ ገብአ ምን ገብእ ኢረክብ። አቡ ዲብ ስጅን ሀለ ምን ገብእ ምን አግል ልርከብ፣ ከመ ለቤልኮ ከማተን ወሐዋቶም ሸጌ እግሎም። ካሰተን እግል እሎም ለገብእ በርናምጅ ኒሃኢ ኢሀላኒ ዲብ እሊ መናጥቅነ። ያኒ፣ እግል ለህተሙሙ እቦም ለወጅቦም ሸሪሐት እንደ እንቶም ለለህተሙም እቦም ወለአዕተነ እቦም መነዘመት ልግባእ ወለ ኸይሪን ኒሃኢ ቀደም እለ ኢሀላኒ ወብዙሕ ቱ ለመሻክሎም። ሕዛእ ለልሐግል፣ ሸንጠት ለልሐግል፣ ከራስ ለልሐግል ብዙሕ መሻክል ሳድፎም። ብንስበ አልመሳፈ፣ መሳፋት ብዞሕ ኢገይሶኒ፣ ለአኑ ለመዳርስ ብዞሕ ሀላ። ሸጀራብ አሸማል ዲቡ አርበዕ ናይ ኮር ሀለየ መድረሰት፣ ወሐቲ ናይ ጃዝ ተዕሊም ሐምስ መድረሰት ለመዐስከር ጣልብ ካህን ለቀርበቱ መድረሰት ሰበት ገይስ ብዞሕ መሻክል አለቦም። ዲብ ትግራይ ከማን አው አልአውሰጥ፣ ሸጀራብ አልአውሰጥ ሸጀራብ ቱ። ዲቡመ ናይ ኮር ሰለስ መድረሰት ወክልኤ መድረሰት ናይ አልእሕሳን፣ መነዘመት አልእሕሳን ሀለያ፣ ወክልኤ መድረሰት ናይ ሳነውያት በናት ወበኒን ሰበት ሀለያ። እሎምመ ሄኒ ለመሳክል ናይ መዋሰላት አለቦምኒ። ቅሩብ ሀለ ምን ገብእ ናይ መዋሰላት ናይ እሎም ናይ ሳነውየት ለሳድፍቱ፣ ወእሎምመ ሄኒ ገሌ ከሰነት ሐቴ ተርሒል ወዱ እግሎም ወሰነት ሐቴ ኢወዱ እግሎም ወለሄርሮ ሰበት ዐባዪ ገብአው በርዱ ጋትኡ ለመሳፋት ምን ሸጀራብ አሸማሊ ወጀኑብ መጽኡ ዲበ ለአውሰጥ ሀሌት እተን፣ ዲበ ወሰጥ ናይ ሸጀራብ ቱ ሀሌት ለሳነውየት ናይ አዋልድ ወናይ ውላድ ክናቱ ለገይሶ። ፈናይ መዋሰላት አለቦም። ላኪን ምሽክለት ናይለ ወጅበት ከማን ዲብ እግል ንትሃገ ገብአነ ምን ገብእ፣ ወጅበት ልቡለ ዲብ መዳርስ ናይ ላጅኢን ልግባእ ወለ ኢሀሌትኒ። አጀኒት አሰባሕ ሱፍርያም እንደ እንቶም መጽኦ ምን ገብእ፣ ወድ ሸሂድ ገብአ ምን ገብእ ወለ የቲም ሐሬመ ሱፍሩይ እንደ እንቱ ቤቱ ለአቀብል ለእለ ረክበ በሌዕ። ወቅናቱ ለበርናምጅ ናያ፣ ደዓም ልግባእ ወመዋሰላት ልግባእ ቅነ ለመስል ቱ ክመ እሉ ደገምኮ እግልከ፣ ወለወጅበቶምመ ሄኒ ይሀሌትኒ፣ ወለ ደዓም ናይ አይታም ወለ አብና ሹሀዳእ ኩሉ ኩሉ ውጁድ አለቡኒ ቀደም እለ። ወጀዛኩም አላሁ ኸይር። እሊ ለመስል ቱ ዲበ ሱኣልከ፣ እለን እግል እብለስ እግልከ ቀድር፣ ወጀዛኩም አላሁ ኸይር። ወዐለ ተም አልእስትዕዳድ ሕነ ዲብ አይ ሱኣል እበ ለቀደርናሁ እግል ንጃውብ ወእግል ንሳዕድ ወመስለሐት ሸዐብነ እግል ንድገም እንሻአላህ። ወጀዛኩም አላሁ ኸይር። ዮም በስሩ። ከዋክብ ዐስር ዲብ ዐልበዎ ምድር ጸብሐ እብ ዶሩ። አስል ዮም እብ አማን ሻምነ በዲር አስራሩ፣ ሻምነ በዲር አስራሩ። ወረሕ አዝላም ትጊሙ ወህተ እግልነ ትታከ። ሰሓቅ ወለት ትልሀያ ባዲ ኢኮን ምን ልብዬ። ብርላ ልብተሹሹ ብሬናት አባይ ልትሃገ። ኢጸበርኮ ምን ዐደም ዲበ ሀሌ ሰእየቼ፣ ዲበ ሀሌ ሰእየቼ። ለድመትኪ፣ ለድመትኪ ድመቼ ተአመኒኒ። ለፍርሕዬ፣ ለፍርሕዬ ፍርሕኪ ቱ ዶል ዐማርኪ። ገኖበቼ ትትከለስ ጀላብ ሐኪ። ሚቱ እሉ ለጀዐልኪ ወሚቱ ገብእ ዐገብኪ። ሸማል ባሩድ በደለ ወርሳስ ገብአ ሴፋኪ። ብካይ ግርዝ ወሐርመት ትመልየቱ ትመልኪ። ናዊ አነ እብ አማን እግል እብለስ ዐማርኪ ለአብያች አብያኪ። ሚቱ እሉ ለጀዐልኪ ወሚቱ ገብእ ዐገብኪ። ሸማል ባሩድ በደለ ወርሳስ ገብአ ሴፋኪ። ብካይ ግርዝ ወሐርመት ትመልየቱ ትመልኪ። ናዊ አነ እብ አማን እግል እብለስ ዐማርኪ ለአብያች አብያኪ። ለድመትኪ፣ ለድመትኪ ድመቼ ተአመኒኒ። ለፍርሕዬ፣ ለፍርሕዬ ፍርሕኪ ቱ ዶል ዐማርኪ። ገኖበቼ ትትከለስ ጀላብ ሐኪ። ገኖበቼ ትትከለስ ጀላብ ሐኪ። ገኖበቼ ትትከለስ ጀላብ ሐኪ። ገኖበቼ ትትከለስ ጀላብ ሐኪ። ሐይሳም መተንስያትና ናይ ዮም በርናምጅና እግል ነአትምም አክባር እግል እድገምግልኩም። ምስል ኤረትርያ ዕላቀትና እግል ነአስኔ ለወዴናሁ ጅህድ ነቲጀት ሰኔት ኢትረከበት ምኑ እት ልብል ርኢስ ጅቡቲ እስማዒል ዑመር ገሌ ሸርሐ። ርኢስ ጅቡቲ እት 76 ርቱብ እጅትማዕ ዓም መነዘመት ምጅልስ ቅራን እተ አስመዐ ከሊመት፣ እት ዮም 13 ዩልዮ ሰነት 2021 እስክ ርኢስ ቤት ጎማት አምን እተ ነድአናሀ ርሳለት ክመ ሐበርናሀ፣ ለምስል ኤረትርያ ለህሌት እግልና ምሽክለት ሕዱድ ወለ13 አሲሪን ሐርብ ጅቡቲይን እብ ኤረትርያ ጽቡጣም ለህለው እበ ከስስ ለወዴናሁ ነቲጀት ሰኔት ኢትረከበት እሉ እት ልብል ሐበረ። ርኢስ እስማዒል ገሌ ለምስል ኤረትርያ ለሀላ እሎም ክላፋት እብ ሰብ ምግብ አው እብ እድንያይት መሕከመት እግል ልትባላሕ ሊከ ቀደመ። ርኢስ ጅቡቲ እስማዒል ገሌ ደንጎባ፣ ኤረትርያ እተ ምስል ጅቡቲ ለለአትሓድዳ ድዋራት አንጋሌ ለሀላ እላ መዐሳክር እንዴ ፈርተከት እግል ተአንስሕብ ወለ ከጥወት እላ እት ዕላቀት ክልኢተን ድወል ሴድያይት ክምተ ሸርሐ። እት ወርሕ ማዮ ሰነት 2008 ለቀርሐ ሐርብ ሕዱድ ኤረትርያ ወጅቡቲ እግል ልትባላሕ ሰልፍ እብ ወሳጠት ቀጠር ወሐርመ እት ሰነት 2018 ርኢስ ውዘራእ ኢትዮጵያ ለወደዩ ጅህድ ኢተዐወተ። አስባብ ኢመትዐዋት ለጅህድ፣ ኤረትርያ ለዲብ ሐርብ ለጸብጠቶም 13 ዐሳክር ጅቡቲ እተያ ክም ህለው ይሐበረት ለልብል ምን ጀህት ጅቡቲ ልሰመዕ። ጅቡቲ ለዲብ ሐርብ ለጸብጠቶም 19 ዐስከሪ ኤረትርያ፣ መትጻገት ሕቁቅ ልእንሳን እበ ወደው ጅህድ፣ ኩሎም እንዴ ጠለቀቶም፣ አስክ ካናዳ ክም ሳፈረው ልትአመር። ርኢስ ሶማል መሐመድ ዐብዱላሂ ፈርማጆ፣ ምስል ሕኩመት ኤረትርያ ዕላቀት ሰኔት ቡ ለልትበህል ዕዱ መኻበራት ዐብደረዛቅ መሕሙድ፣ መስኡል አምን ወጠን እግል ሊውደዩ በርናምጅ ክም ቡ፣ ገራዌ ለልትበህል መውቄዕ ሶማልይን ሐበረ። ዕዱ መኻበራት ላቱ ዐብደረዛቅ መሕሙድ፣ ለርኢስ ውዘራእ ሶማል ሕሰን ሮብሌ፣ ምን ስልጠቱ ለዳገነዩ ፈህድ ያሲን እግል ልበድል ክምቱ ለመውቄዕ ሐበረ። ርኢስ መሐመድ ዐብዱላሂ ፈርማጆ፣ ናይብ ርኢስ መኻበራት ለዐለ ያሲን ፈራይ፣ ፈህድ ያሲን እግል ልበድል ርሹ ምንመ ዐለ፣ ርኢስ ውዘራእ ሕሴን ሮብሌ ክም ኢትከበተዩ፣ ወአዜ እሊ ምስል ሕኩመት ኤረትርያ ዕላቀት ሰኔት ቡ፣ እሲቱ ኤረትርየት ተ ለልትበህል ዐብደረዛቅ መሕሙድ ርሹሕ ሀላ። ዐብደረዛቅ መሕሙድ፣ እብ ሰበትለ እግል ተድሪብ ዐስከሪ እስክ ኤረትርያ ለትለአከው 7000 ዐሳክር ሶማል፣ ምስል ኤረትርያ እግል ልናቅሽ አስክ አስመረ ለአትቃብል ክም ዐለ ልትአመር። ርኢስ ፈርማጆ ወርኢስ ውዘራእ ሮብሌ እብ ቅድየት ቅትለት ናይላ እስክ ኤረትርያ ለትለአከው ዐሳክር ሶማል ወሲቀት ዐለት ምስላ ለትትበህል ዕዱ መኻበራት ኢክራን ተሕሊል ክላፍ ክም ሀለ እሎም እት ልሸራሕ ጻንሕ ቱ። ሰበት ቀትል ናይለ ዕዱ መኻበራት ለዐለት ተቅሪር ቀድም እንዴ ትበህላ ለአባ ፈህድ ያሲን፣ ምን ስልጠቱ እንዴ ትጠረዘ፣ ርኢስ ውዘራእ ሕሴን ሮብሌ እት አካኑ፣ ሌትናንት ጀነራል በሺር መሐመድ ጃማ እግል ልግበእ ርሹሕ ክም ሀላ ለመውቄዕ ሐበረ። ርኢስ ፈርማጆ እብ ጀህቱ፣ እሊ ርኢስ ውዘራእ ርሹሕ ላላ መስኡል አምን ኢትከበተዩ። ሓይሳም መተንሴት ክርን ሰእዮብ። ለእግል ዮም እዱልያሙ ለዐልና በርናምጅና ዲብ ልተምም ሀላ። መታብዐትኩም ወመሻረከትኩም ዲብ እንሰኤ ጅምዐት ሓሪት እንሻአላህ እብ ብዕድ በርናምጅ እግል ንምጸኩም ቱ። አስኩ ደሐን አስምኖ።